ໄມ່ ຖ້າມີບັດປະຊາຊົນເຮົາເອົານະ ແຕ່ງເຮົາກໍແຕ່ງ ແຕ່ມັນໄມ່ມີບັດປະຊາຊົນ ຈະໄປຢູ່ໄທໄງ. ໄມ່ມີກໍໄດ້ ມີກໍໄດ້ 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 ແຕ່ມັນ ເຮັດບັດ ຢ່າໄດ້ອາຍ. ເອົາເງິນໃຫ້ຜູ້ສາວ ກິນເຂົ້າກ່ອນ. ເມື່ອຍຫຼາຍບໍ່? ບໍ່ເມື່ອຍຫຼາຍ ບໍ່ເມື່ອຍເນາະ. ເຫັນຜູ້ສາວງາມເນາະ. ອ້າຍເພິ່ນກະເອົາໃຫ້ ກິນເຂົ້າເດ້ ເອົາໃຫ້ເປັນນ້ຳຈິດນ້ຳໃຈ. ອ້າຍຢາກໄດ້ນ້ອງ ອ້າຍບໍ່ຢາກກິນເຂົ້າ. ເອົາໃຫ້ເລີຍ. ສາວ ອັນນີ້ ອ້າຍມີນ້ຳໃຈເທົ່ານີ້ແຫຼະ. ຜູ້ບ່າວໄທເພິ່ນໃຫ້ເງິນບໍ່? ແມ່ນ. ຕອນນີ້ກະເຮົາກະມາຮອດບ້ານສະກີແລ້ວພີ່ນ້ອງເອີຍ ມາຮອດບ້ານສະກີແລ້ວ ບ້ານສະກີເມືອງເຊໂປນນີ້ແຫຼະພີ່ນ້ອງ ເພາະວ່າເຮົາກໍບໍ່ໄດ້ເຄີຍໄດ້ໄປນະ ແຕ່ວ່າທີມງານເຮົາພາໄປ ບ່າວໂກຍ ແລ້ວກະມີໜຸ່ມໄທ ມີໜຸ່ມໄທມາໄປນຳພີ່ນ້ອງ ມາທ່ຽວຊົນນະບົດນຳ ເຮົາກະເລີຍແບບຄົນຮູ້ຈັກກັນກະພາເພິ່ນໄປທ່ຽວນັ້ນແຫຼະພີ່ນ້ອງ ແຕ່ວ່າທີມງານເຮົາກໍຢູ່ເທິງ ວ່າເພິ່ນຊິມີຜູ້ສາວຫຼືບໍ່ມີພີ່ນ້ອງ ແຕ່ວ່າຢູ່ເທິງທີມງານເຮົາກໍໄດ້. ປ້າ ບັນຍາກາດຢູ່ນີ້ຄັກອີ່ຫຼີພີ່ນ້ອງ ມັນຕ່າງຈາກໝູ່ບ້ານບ່າວວົງເລີຍ. ທາງນັ້ນກໍມີແຕ່ພູນະ ທາງນັ້ນມີແຕ່ພູຜາຕິດ ເຂົາເຈົ້າຢູ່ແບບຕິດຕີນພູເລີຍ. ຈາກນັ້ນກໍຊິໄດ້ໄປຫາທີມງານເຮົາພີ່ນ້ອງ. ຕອນນີ້ເຮົາກໍມາຮອດຈຸດໝາຍປາຍທາງທີ່ເຮົາຕ້ອງການທີ່ຈະໄປແລ້ວພີ່ນ້ອງເອີຍ ເພາະວ່າເຮົາກໍມາກັບທີມງານ. ໂອ້ຍ ທາງນັ້ນກໍເປັນພູອີກພີ່ນ້ອງເອີຍ. ປ້າ ສຸດຍອດຫຼາຍ ສຸດຍອດຫຼາຍ ບັນຍາກາດມື້ນີ້ນະ ເມືອງເຊໂປນ ບ້ານສະກີພີ່ນ້ອງ ບ້ານສະກີ. ປ້າ ຮອດພີ້ປັດເຢັນເດ້ພີ່ນ້ອງເອີຍ ມັນບໍ່ໄດ້ຮ້ອນປານໃດ. ຈະໄດ້ບໍ່ໂກຍ ເຈົ້າ ໃສ ນ້ອງສາວ ສາວໃດ? ອີກ 1 ປີກໍຜ່ານກົດໝາຍ. ເອີ ອີກ 1 ປີກໍຊິເອົາຜົວໄດ້ເນາະ 18 ປີ. ແມ່ນ ແມ່ນ ແມ່ນ. ເພາະວ່າບ່າວຕາເຫັນແຕ່ໃນຄລິບງາມຫຼາຍ ມື້ນີ້ກໍມາພໍ້ຕົວຈິງເລີຍ ກໍງາມກວ່າໃນຄລິບ. ງາມກວ່ານັ້ນອີກ. ມັນເປັນຊົນເຜົ່າຫຍັງອັນນີ້ນ້ອງ? ຊົນເຜົ່າລາວເທິງ. ເຜົ່າລາວເທິງບໍ່? ບໍ່ແມ່ນເຜົ່າຕຣີບໍ່ ເປັນນີ້ບໍ່? ຊົນເຜົ່າບຣູ. ບຣູເນາະ. ເຜົ່າບຣູເນາະ. ໂອ້ ຊົນເຜົ່າບຣູ ເມືອງເຊໂປນພີ່ນ້ອງ. ແມ່ນ ແມ່ນ ແມ່ນ. ໝູ່ບ້ານຕິດກັບຊາຍແດນຈອດກັນ ລາວຫວຽດນາມ. ມ່ວນຢູ່ບ້ານເຈົ້ານີ້ເນາະ. ຜູ້ສາວຫຼາຍບໍ່ນ້ອງ ໝູ່ບ້ານຂອງນ້ອງ ຜູ້ສາວຫຼາຍບໍ່? ບໍ່ມີ. ມັນມີຈັກຫຼັງຄາໝູ່ບ້ານຂອງນ້ອງ? ບໍ່ຮູ້. ຢູ່ໃສເຮືອນຂອງນ້ອງ? ເຮືອນເຈົ້າຢູ່ໃສ? ນີ້ບໍ່? ໂອ້ ນີ້ແມ່ນເຮືອນຂອງນ້ອງ. ຈ້ຳແຈ່ວນີ້ແຊບ. ຈ້ຳແຈ່ວແຊບ. ຜັກລະມະ. ລະມະ ລະມະ. ພາສາ ພາສາອ້າຍພອນ ຜັກລະມະ. ເອີ ຜັກລະມະ ຄວາມລາວ ຄວາມເຮົານີ້ຜັກລະມະເອີ້ນ. ຄວາມລາວກັບຜັກນອກ ອັນນີ້ເນາະ. ເອີ ຜັກນອກ ຜັກນອກ. ຈ້ຳແຈ່ວ. ໂດຍ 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 ຈ້ຳແຈ່ວແຊບໆ ເພິ່ນວ່າ. ເຮືອນເພິ່ນກໍຢູ່ລຸ່ມແຫຼະພີ່ນ້ອງເອີຍ. ເຮົາກໍຊິໄດ້ຂຶ້ນເຮືອນສາວເດືອແຫຼະພີ່ນ້ອງເອີຍ. ປ້າ ແມ່ນຫຍັງອັນນີ້ນະ? ແຜ່ນສາກບໍ່ອັນນີ້ນະ? ສາກໄວ້. ບໍ່ມີໄຟຟ້າຢູ່ນີ້ເນາະ. ກໍເລີຍໃຊ້ແສງໂຊລາເຊວເອົາພີ່ນ້ອງເອີຍ. ຮ້ອນໃຈຫຼືຮ້ອນແດດ? ໂອ້ ຮ້ອນແຮງພີ່ນ້ອງເອີຍ. ນັ້ນເດ້ສາວ. ໂອ້ ໝູ່ບ້ານນີ້ກໍມ່ວນຫຼາຍພີ່ນ້ອງເອີຍ ຄືກັນກັບແຖວບ້ານເຮົາເລີຍ. ຖ້າວ່າມີແຂກ ມີຄົນຕ່າງບ້ານມາກໍ ເຂົາກໍຕ້ອນຮັບເປັນຢ່າງດີເດ້ພີ່ນ້ອງເອີຍ. ອັນນີ້ແມ່ນລູກສາວແມ່ບໍ່ ແມ່? ໂອ້ ແມ່ບໍ່ພາສາລາວ. ໂອ້ ບໍ່ຮູ້ຈັກພາສາລາວບໍ່ ໄອ້ແມ່ບໍ່? ໂອ້ ພີ່ນ້ອງ ຕະດາງພະນານລຽວບໍ່? ມາກຽດນີ້ມັນເປັນ ມັນໄກສຸດກັບເມືອງ ກໍເລີຍເວົ້າລາວບໍ່ໄດ້ເດ້. ແມ່ນ ແມ່ນ ແມ່ນ. ສ່ວນຫຼາຍກໍຜູ້ສາວມັກເຂົ້າເມືອງໄດ້ ກໍເຂົາເຈົ້າເວົ້າລາວໄດ້ຢູ່ ແຕ່ແມ່ເພິ່ນເວົ້າລາວໄກມາກ ໄກເຕີບ ມາໄກເຕີບ ເວລາຂະຫຍໍຢູ່ພີ່ນ້ອງເອີຍ ເພື່ອຊິໄປຫາສາວເດືອນະ. ຕັ້ງໃຈມາຫາເດ້ສາວເດືອເອີຍ ມື້ນີ້ນະ. ປ້າ ອັນນີ້ກໍສາວເດືອກໍຮັບຕ້ອນນຳເດ້ ເວລາມາເຮືອນມາຊານເຂດຊົນນະບົດຕ້ອງນຳມາກ່ອນພີ່ນ້ອງ. ແມ່ນໆໆ ໃຈດີທຸກຄົນເລີຍ ໃຈດີທັງງາມພີ່ນ້ອງເອີຍ. ມີພີ່ນ້ອງຈັກຄົນ? ມີພີ່ນ້ອງ ພີ່ນ້ອງຈັກຄົນ ພີ່ນ້ອງເຈົ້າ? ສາມ ສາມຄົນ. ສາມຄົນ. ເຈົ້າເປັນເອື້ອຍກົກບໍ່? ບໍ່ ອ້າຍຂ້ອຍ. ໂອ້ ຈະມີອ້າຍອີກ? ຍັງມີອ້າຍຢູ່ເນາະ. ອ້າຍເອົາເມຍແຫຼະ? ຍັງບໍ່ໄດ້ເອົາ. ຍັງບໍ່ເອົາ. ໂອ້ ບໍ່ໄດ້ເອົາເນາະ. ຍັງບໍ່ທັນເອົາ. ສ່ວນເຈົ້າເດ ມື້ໃດຊິເອົາ? ບໍ່ຮູ້ແລ້ວ ຍັງບໍ່ຮູ້. ຄ່າດອງແພງບໍ່ນ້ອງ ເຂດໝູ່ບ້ານນ້ອງ ເວລາເອົາຜົວນີ້? ບໍ່ໄດ້ແພງ. ປະມານເທົ່າໃດເຂົາເຈົ້າເອົາ? 15 ລ້ານກໍມີ. ໂອ້ 15 ລ້ານກໍມີ 15 ລ້ານກໍມີເນາະ. ພີ່ນ້ອງ ໄກ່ຕົວໜຶ່ງກໍແລ້ວ. ເວົ້າຢອກ ເວົ້າຢອກພີ່ນ້ອງ. 15 ລ້ານກໍ ບໍ່ຊະເດີ ຫຼາຍໆຄົນຢູ່ເອົາພີ່ນ້ອງ. ເຈົ້າຄືຮູ້ໜັງສື ບັດອີ່ແມ່ເຈົ້າບໍ່ໄດ້ຮູ້? ເຈົ້າຮຽນໜັງສືບໍ່? ຂ້ອຍບໍ່ໄດ້ຮູ້ໜັງສື ຮູ້ແຕ່ພາສາລາວຊື່ໆ. ຮູ້ແຕ່ພາສາລາວຊື່ເນາະ. ບ້ານຂ້ອຍບໍ່ມີໂຮງຮຽນ. ບໍ່ມີໂຮງຮຽນ. ມີໂຮງຮຽນ. ອໍ ໂດຍໆ ບໍ່ມີໂຮງຮຽນ ແລ້ວເຈົ້າກໍ ສັນຍານໂທລະສັບມີບໍ່ນ້ອງ ໝູ່ບ້ານຂອງນ້ອງ? ມີ ມີເນາະ. ສັນຍານເນັດກໍມີ. ມີ. ໂອ້ ເປັນຕາມ່ວນພີ່ນ້ອງ. ແມ່ນ ໃຄທີ່ມີ ແຕ່ວ່າມັນຢູ່ຄຸ້ມນີ້ເນາະ. ຄືມັນຢູ່ລຸ່ມ. ບ້ານ ໝູ່ບ້ານ ບ້ານລາຕຽງບໍ່ມີເນາະ. ບໍ່ມີ. ບ້ານລາຕຽງບໍ່ມີ ແຕ່ມາເຂດສະກີມີນ້ຳ ບໍ່ແມ່ນມີນ້ຳ ມີສັນຍານ. ໂອ້ຍ ພີ່ນ້ອງເອີຍ ມີສັນຍານໂທລະສັບ. ແມ່ນ ມີສັນຍານໂທລະສັບ. ຄືໄດ້ຍິນເດັກນ້ອຍມາຫຼິ້ນເກມຢູ່ກັນນີ້. ສ່ວນຫຼາຍໃນໝູ່ບ້ານຂອງນ້ອງນີ້ ເວລາເອົາຜົວ ຮອດອາຍຸເທົ່າໃດນ້ອງ? ອາຍຸ 18. 18 ປີ. 18 ປີ. 19 20 ປີ. ໂອ້ ຄັນອາຍຸ 15 16 17 ບໍ່ມີໃຜເອົາບໍ່? ເອົາ 15 17 ກໍເອົາ. ໂອ້ ຄັນມີຄົນມັກເນາະ. ກໍຫຼາຍຄົນຢູ່ເນາະ ເອົາເນາະ 15 17 ເນາະ. ອັນນີ້ນ້ອງເຈົ້າອີກບໍ່ເນາະ? ເອີ ຕົວນີ້ ເອີ ເຮົາກໍບໍ່ໄດ້ມີຫຍັງຊິໃຫ້ສາວເດືອພີ່ນ້ອງເອີຍ ເຮົາກໍມີ ຄັ້ງແລກໃນຊີວິດໄດ້ທ່ຽວ ມີນ້ຳຊູໂມໃຫ້ ເພິ່ນກໍໃຈດີຫຼາຍ ສູ່ນ້ອງໆກິນແຫຼະ. ເຮົາກໍບໍ່ໄດ້ມີ ມື້ນີ້ອາກາດຮ້ອນເນາະ ໝູ່ບ້ານຂອງນ້ອງເນາະ. ບໍ່ມີງົບກໍຊິໃຫ້ນ້ອງ ກໍມີສ່ຳນີ້ແຫຼະພີ່ນ້ອງ. ພີ່ນ້ອງເຂດນີ້ ໄກບໍ່ແຕ່ຫ້ວຍນີ້? ຄັນເວລາໄປ ຄັນເວລາຢາກຊື້ເຄື່ອງຂອງນີ້ ໄປຊື້ຢູ່ໃສ? ຢູ່ບ້ານດົງ ຫຼືວ່າເມືອງເຊໂປນ? ຢູ່ບ້ານດົງ. ບ້ານດົງເນາະ. ມື້ວານນີ້ຂ້ອຍໄປບ້ານດົງ ລົ້ມລົດ ໂອ້ຍ. ໂອ້ ເປັນຈັ່ງໃດ ເຈັບໜັກບໍ່? ບໍ່. ໄປກັບໝູ່ ຫຼືວ່າໄປກັບຜູ້ບ່າວ? ໄປກັບໝູ່. ກັບໝູ່. ໂອ້ໂຫ ສະແດງວ່າຂັບລົດເກັ່ງເນາະ ເຈົ້າເນາະ. ໄກອີ່ຫຼີເດ້ນ້ອງເອີຍ ບ້ານເຈົ້າເດ້. ເສັ້ນທາງຍາກ. ເຮົາຄັ້ງແລກເດີນທາງ ໂອ້ຍ ມື້ໃດເນາະຊິຮອດໝູ່ບ້ານສາວເດືອ. ແມ່ນໆໆ ປ້າ. ອີ່ພໍ່ໄປໃສນ້ອງ? ພໍ່ບໍ່ມີ. ບໍ່ມີ. ບໍ່ມີ. ເສຍ. ເສຍແລ້ວ. ໂອ້ ເສຍຈັກປີແລ້ວນ້ອງ? 6 ປີ. 6 ປີ. 6 ປີນີ້ເນາະ. ໂດຍ. ເພາະວ່ານ້ອງເດືອກໍຈະເປັນລູກກຳພ້າເນາະ. ພີ່ນ້ອງ ເປັນໜ້າ ກຳພ້າ ມີແຕ່ແມ່. ເຫັນບໍ່ພີ່ນ້ອງ ເຮືອນຊານຂອງນ້ອງເດືອ ພີ່ນ້ອງ ກໍປະມານສ່ຳນີ້ເລີຍພີ່ນ້ອງ. ໃຊ້ຊີວິດກັບແມ່ເນາະ. ແມ່ນ. ອັນນີ້ແບບເຂົາເຈົ້າກໍບໍ່ມີແປ້ນແອນ ຫຼືວ່າແປ້ນປູ ກໍເຂົາເຈົ້າກໍຊິເອົາດ້ວຍໄມ້ໄຜ່ເດ້ ຊິມາ ແມ່ນໆ ພີ່ນ້ອງ ແລ້ວກໍມາປູແບບ ໄມ້ໄຜ່ບໍ່ນີ້? ແມ່ນບໍ່ໄມ້ໄຜ່? ແມ່ນບໍ່ໄມ້ໄຜ່? ໄມ້ໄຜ່ເນາະ. ແບບນ້ອງເດືອກໍບໍ່ມີພໍ່ ພີ່ນ້ອງ ເປັນໜ້າສົງສານ ຄັ້ງແລກໃນຊີວິດໄດ້ທ່ຽວເຂດຊົນນະບົດ ເຜົ່າບຣູ ເມືອງເຊໂປນ ພີ່ນ້ອງ. ກໍຄືຍັງຄ່ອນຂ້າງຈະທຸກຍາກຫຼາຍພີ່ນ້ອງ. ມ່ວນຫຼາຍ. ຄືເຮືອນຄົວນ້ອງກໍຍັງບໍ່ແລ້ວເນາະ. ກໍ ໝູ່ບ້ານຂອງນ້ອງນີ້ມີ ດົນລະ ມີໄຟຟ້າບໍ່? ຄືຊິແມ່ນດົນລະ. ບໍ່ມີ. ບໍ່ມີ. ໃຫ້ແມ່ລາຢາກສາກໂທລະສັບໄປສາກຢູ່ໃສ? ບ້ານຕາເຮືອ. ໂອ້. ຍ່າງໄປບໍ່? ຍ່າງ. ໂອ້ເນາະ ຕາສົງສານເລີຍພີ່ນ້ອງເອີຍ. ໄປໄກຢູ່ພີ່ນ້ອງເອີຍ. ຖ້າມີໄຟຟ້າກໍມີສັນຍານ ແຕ່ບໍ່ມີໄຟຟ້າເນາະ ກໍແປກຄືກັນໄດ໋. ມີສັນຍານແຕ່ບໍ່ມີໄຟຟ້າ. ນ້ອງມີເຟສຄືກັນບໍ່? ແນວໃດຊື່ເຟສນ້ອງ? ໂສດ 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 ພາສາລາວຫຼືພາສາໄທ? ພາສາໄທ. ພາສາໄທເນາະ. ໂອ້ ໄປທາງໃດມີແຕ່ຄົນໂສດໆ ເຟສບຸກ ໂສດໝົດ. ໄປທາງຊົນເຜົ່າມົງກອງ ໝູ່ບ້ານຕະກໍກໍໂສດໆອີກ ເຟສບຸກ ໂສດອີກ. ເຟສບຸກສາວພັນກໍໂສດໆອີກ. ເອົາແລ້ວພີ່ນ້ອງເອີຍ. ຈັກຊິເອົາຕົວໃດເນາະ ເວລາ ເຟສບໍ່? ຮະ? ໂສດອີ່ຫຼີ. ໂສດອີ່ຫຼີເນາະ. ໂອ້ ພີ່ນ້ອງ ໂສດອີ່ຫຼີ ເພິ່ນວ່າ ພີ່ນ້ອງ ໂສດອີ່ຫຼີ. ໂສດຈັກປີລະ? ຕັ້ງແຕ່ເກີດມາ. ຕັ້ງແຕ່ເກີດມາ. ຈັກປີ? 17 ປີແລ້ວເນາະ ໂສດມາເນາະ. ອັນນີ້ ຕອນນີ້ກໍອາຍຸ 17 ປີ ກໍໂສດມາ 17 ປີແລ້ວ. ຫຼາຍອີ່ຫຼີນ້ອງເອີຍ. ເບິ່ງຊີມ ຊີມລົດຊາດ. ເອົາໂລດ ເອົາໄປ ເອົາໄປກິນໂລດ. ໃຈເດີ. ຂອບໃຈຄືກັນ. ເຮົາກະຍິນດີທີ່ໄດ້ຮູ້ຈັກ ເຫັນຢູ່ໃສກະທັກທາຍກັນນີ້ເນາະ ເຫັນຢູ່ໃສກະ. ຜູ້ສາວໃນບ້ານຂອງນ້ອງມັນມີຈັກຄົນເນາະ? ແຕ່ກີ້ມີຫຼາຍຄົນ. ໂອ້ ແບບເຂົາເຈົ້າເອົາຜົວເລີຍບໍ່? ເອົາຜົວແລ້ວ. ເວລາຜູ້ສາວໂສດນີ້ ເຂົາເຈົ້ານອນນຳກັນບໍ່ ຫຼືວ່ານອນເຮືອນໃຜເຮືອນມັນ? ນອນນຳກັນ. ນອນນຳກັນເນາະ. ຈະໄປນອນຢູ່ໃສຊະ? ນອນຢູ່ນີ້. ນອນຢູ່ນີ້. ໝູ່ຈະມານອນຢູ່ນີ້? ໝູ່ຜູ້ໜຶ່ງ ແລະຜູ້ສາວບ້ານນາຍອີກຜູ້ໜຶ່ງກໍນອນຢູ່ນີ້. ໂດຍ. ສາມຄົນຊະເນາະ. ຄັນຜູ້ບ່າວໄປລົມ ຕ້ອງລົມຢູ່ເຮືອນນີ້? ລົມຢູ່ເຮືອນ. ໂອ້ ສະແດງວ່າຂຶ້ນໄດ້ເນາະ. ຂຶ້ນເຮືອນໄດ້ ຄືກັນກັບໝູ່ບ້ານບ່າວຕາຂຶ້ນໄດ້ ແບບປະເພນີທາງຊົນເຜົ່າໂຕຍຂຶ້ນບໍ່ໄດ້ເນາະ. ແມ່ນ ຕ້ອງລົງຢູ່ໃນຕາລາງ. ເປັນຕາມ່ວນຢູ່ ຄັນຂຶ້ນກໍຕ້ອງໄດ້ເສຍຮີດເສຍຄອງ ເສຍໝູ່ເນາະ. ແມ່ນ ແຕ່ເຈົ້ານີ້ໄດ້ເນາະ. ຄ່າດອງກໍບໍ່ແພງ ເພິ່ນວ່າ 15 ລ້ານ. ຄ່າດອງ 15 ລ້ານ ມາເອົາໄດ້ເດີພີ່ນ້ອງ. ແມ່ນໆ ປ້າ ໂສດຈັກເປີເຊັນນ້ອງເດືອ? 100 ເປີເຊັນ. 100 ເປີເຊັນເລີຍ. ເອີຍ 100 ເປີເຊັນເລີຍ. ມີຜູ້ບ່າວມັກພ້ອມເປີດໃຈ. ຖ້າຢາກມັກຮັກນ້ອງກໍສາມາດທັກຫານ້ອງໄດ້ເດີພີ່ນ້ອງເອີຍ. ແມ່ນ ຊື່ເພຈຂອງນ້ອງໂສດໆ ພາສາໄທ ທັກມາໄດ້ເລີຍຄັບ. ຖ້າເຫັນຮູບນ້ອງແມ່ນ ແມ່ນແຫຼະ. ນ້ອງໃສ່ໜ້າປົກເສື້ອຫຍັງ ສີຫຍັງ? ຈັກສີຫຍັງ ລືມລະ ລືມແລ້ວ. ສີຫຍັງ? ສີແດງ ສີຟ້າ. ເອີ ສີຟ້າ ສີຟ້າ. ເອົາແລ້ວ ຂ້ອຍຄືທັນແທ້ ຂ້ອຍຄືເດົາເກັ່ງ. ເອີ ອໍ ເຂົ້າພີ້ ນັ່ງຫຼິ້ນກັບນ້ອງກ່ອນ. ມາແຕ່ສວນ ມາແຕ່ສວນບໍ່? ໄປປູກມັນບໍ່ນ້ອງ? ປູກມັນ. ອໍ ເຂົາເຈົ້າຊື້ໂລໜຶ່ງເທົ່າໃດຢູ່ບ້ານນ້ອງ? 700. 700 ກີບ. 700 ກີບ. ໂອ້ 700 ກີບພີ່ນ້ອງ. ຄືກັນກັບຢູ່ບ້ານເຮົາເນາະ. ຄືກັນ 700 ກີບ. ແຕ່ວ່າຢູ່ບ້ານນີ້ກໍ ໂອ້ ແບບພູຊັນນີ້ເນາະ ຖ້າບໍ່ໄດ້ເຮັດບໍ່ເປັນນີ້ ບໍ່ເຄີຍເຮັດໄຮ່ແຖວນີ້ນະ ໂອ້ຍ ຕົກໂລດແຫຼະ. ຄືແຕ່ເຮົານັ້ນພຽງແດ່. ໄປເຮັດຈັ່ງໃດຄືລົດລົ້ມ? ບໍ່ຮູ້ ຂັບລົດບໍ່ຮູ້ຈັກອີກ. ຕາມກ້ອນຫີນບໍ່ ຫຼືວ່າເສັ້ນທາງໂຄ້ງ? ສາວເດືອນ ທຸກຄົນ ເຮົາກະບໍ່ໄດ້ມາຢ້ຽມຢາມເພິ່ນດົນອີ່ຫຼີເນາະ ຈັກເດືອນ. ສາວເຈົ້າຢູ່ໃສ ສາວເຈົ້າ? ບໍ່ໄດ້ເຈີກັນເທື່ອ. ຢູ່ບ້ານນີ້ບໍ່ ສາວເຈົ້າ? ຕອນ ເຂົາໄປໃນອີກ ເຂົາໄປໃນ 5-6 ເດືອນແຫຼະ. 5-6 ເດືອນເນາະ. ເພາະວ່າມາທາງນີ້ກະບໍ່ຄ່ອຍໄດ້ເຫັນລາວຢູ່ເຮືອນ ລາວກະຄາວຽກໄປ. ຄິດຮອດບ່າວໂກຍບໍ່ ບໍ່ໄດ້ມາ? ບໍ່ ລາວໄປວຽກຕະຫຼອດ ໄປທາງໄຮ່ທາງສວນນີ້ແຫຼະ. ໂອ້ຍ ມື້ນີ້ນະ ໄປໃສມາ? ຂ້ອຍເປັນຄົນມັກຫຍອກເດີ ຢ່າຖືສາ. ມາແຕ່ສວນ. ມາແຕ່ສວນ ສວນຫຍັງ? ມັນຕົ້ນບໍ່? ປູກມັນ. ປູກແລ້ວແຫຼະ? ແລ້ວ ແລ້ວ ມື້ນີ້ບ່າວໂກຍມາແລ້ວກໍແລ້ວເລີຍ ພໍດີເລີຍເນາະ. ສະແດງວ່າເຮົານະມານີ້ລີເນາະ ມານີ້ກະ ລາວປູກມັນຮຽບຮ້ອຍແລ້ວ ເຮົາກໍບໍ່ໄດ້ໄປຊ່ອຍລາວແລ້ວບັດນີ້ ວ່າຊິໄປຊ່ອຍລາວຢູ່ ເພາະວ່າເຮົາເອົາຜູ້ບ່າວມາຝາກເພິ່ນເດ້ ສາມຄົນ ສີ່ຄົນ. ຜູ້ບ່າວຝັ່ງໄທຝັ່ງລາວມາເບິດ. ມາເບິດ. ຝັ່ງລາວກໍມີເນາະ ອັນນັ້ນກໍອ້າຍມາຈາກຝັ່ງໄທເນາະ ມາຊ່ອຍຜູ້ສາວປູກມັນເນາະ. ປູກໄດ້ ປູກໄດ້ເນາະ. ປູກໄດ້ເນາະ. ໄດ້ບໍ່ ຢູ່ໄດ້ບໍ່ ຄິດວ່າຢູ່ໄດ້ບໍ່ໃນເຂດຊົນນະບົດ? ປູກໄດ້ ຊ່ອຍໄດ້ ແຕ່ຢູ່ບໍ່ໄດ້. ຢູ່ບໍ່ໄດ້. ກໍມາ ເອົາໄທກໍມາ. ນັ້ນໄປບໍ່ໄດ້ດອກ. ບໍ່ມີດອກແຖວນີ້. ເປັນຈັ່ງໃດ ອ້າຍເພິ່ນຫຼໍ່ຢູ່ບໍ່ນ້ອງ? ຫຼໍ່. ຫຼໍ່ ໂອ້ ຫຼໍ່ພີ່ນ້ອງເອີຍ ເພາະວ່າເພິ່ນເດີນທາງມາໄກເດ້ ພຸ້ນລະ ປະເທດໄທ ສ່ວນເຮົາກັບບ່າວບົງກໍໃກ້ໆນີ້ເອງ ເມືອງນອງ. ເມືອງນອງ. ຄັ້ງແລກໃນຊີວິດເດີນທາງໝູ່ບ້ານຂອງນ້ອງ ສຸດຍອດຫຼາຍ ມ່ວນຫຼາຍເຂດນີ້. ເຄີຍໄປຢູ່ບໍ່ເມືອງນອງ? ເຄີຍ. ບໍ່ເຄີຍເລີຍ. ເຄີຍໄປແຕ່ນ້ອຍໆ ແຕ່ອາຍຸ ແຕ່ນ້ອຍໆ ສະແດງວ່າເຄີຍແລ້ວເນາະ. ອາຍຸ 12 ປີ. ໂອ້ ໄປຕະຫຼາດເມືອງນອງບໍ່? ບໍ່ ໄປເຮັດວຽກ. ເຮັດວຽກຫຍັງ? ຈັກເຮັດວຽກຫຍັງ ບໍ່ຈື່ແຫຼະ. ກ້ວຍ. ເອີ ຕອນນັ້ນເນາະ. ແມ່ນ ເປັນແຖວໝູ່ບ້ານນາລົງແມ່ນບໍ່? ແຖວນັ້ນ ຍັງບໍ່ຮອດເມືອງເນາະ. ຍັງບໍ່ຮອດເມືອງ ໝູ່ບ້ານນາລົງ. ກໍຍັງບໍ່ຮອດເມືອງ. ເຄີຍໄດ້ຍິນຄືວ່າບ້ານອາລອງ. ບ້ານອາລົງ. ບ້ານອາລົງ ມີພີ່ນ້ອງຢູ່ຫັ້ນ? ໄປເຮັດນຳໝູ່. ເພິ່ນໄປເຮັດວຽກ. ແມ່ນໆ ມື້ນີ້ໄປຫານະ ນ້ອງເດືອ ບ່າວວົງກໍບໍ່ເຄີຍໄດ້ເຫັນໜ້າ ດູໃນຄລິບກໍບໍ່ໄດ້ເບິ່ງຊ້ຳ ທີ່ແທ້ນະ ໂອ້ ຕົວຈິງນະງາມກວ່າໃນຮູບອີກ. ເອົ້າ ບໍ່ໄດ້ເບິ່ງ ບໍ່ໄດ້ເຫັນອີກເນາະ. ໂອ້ ບໍ່ໄດ້ເບິ່ງກໍດີ ແຕ່ເຫັນຕົວຈິງຕອນນີ້ແຫຼະ. ເອົາ ເອົາໄປ ຂ້ອຍງົງແລ້ວ. ທາງຫຼັງກໍຄືອີ່ແມ່ ອີ່ແມ່ສາວເດືອ ແລ້ວກໍນ້ອງໆ. ໂອ້ ນ້ອງເຈົ້າກໍໜ້າຮັກເນາະ ງາມ ດຳນາຮຽບຮ້ອຍແລ້ວບໍ່? ງາມຄືເຈົ້າເບິດ. ດຳແລ້ວນານະ. ດຳແລ້ວ. ດຳແລ້ວ. ແລ້ວເລີຍ. ໂອ້ ຄືດຳໄວແທ້ເນາະ. ເຂົາເຮັດນາຫຍັງ ນາແລ້ງບໍ່? ນາແຊງ. ນາແຊງບໍ່? ນາແຊງນາປີ ເຂົາວ່ານາແລ້ງບໍ່ມີ. ເອີ ບໍ່ຮູ້ຈັກເນາະ. ບໍ່ໄດ້ເຫັນສາວເດືອດົນນີ້ງາມກວ່າເກົ່າ. ເອົາ ມີນ້ຳບໍ່ ຄືວ່າເຮັດໄວແທ້ເນາະ? ມີ. ຄັນບໍ່ມີນ້ຳນະ ເຈົ້າຊິປ່ອຍນ້ຳໃສ່ໜ້ານ້ອງບໍ່? ບໍ່ແມ່ນ. ແມ່ນ. ສະດຸດດຳໃສ່ລະນ້ອງ. ຢູ່ນີ້ບໍ່ມີບ່ອນດູດເດ້. ມີ. ໃສ? ຂ້ອຍບໍ່ເຄີຍມາເດ້. ດຽວກັນ ດຽວກັນພີ່ນ້ອງເອີຍ. ມີນ້ຳຫ້ວຍເຫຼື? ມີ. ມີ. ເຈົ້າ ຈົ້າວ່າຊິໄປຊ່ອຍບໍ່? ໄປຊ່ອຍ ໄປ ຊ່ອຍ ຊ່ອຍປ່ອຍນ້ຳໃສ່ນາລາວ. ມື້ໜ້າຊິດູດ ດູດນ້ຳ ດູດນ້ຳ. ເອົາເທົ່າໃດເກາະ ລືມແລ້ວ. 350,000 350,000. ໄປເຮັດໄດ້ຈັກມື້? ໄປເຮັດງານ ເກົ້າມື້ ແຕ່ຜູ້ລະ 350,000 ເກົ້າມື້ໄດ້ 350,000. ເຮັດບໍ່ໄຫວ ບັດນີ້ກໍເລີຍກັບມາເນາະ. ບໍ່ໄດ້ວ່າຊິເຮັດຕາມຄວາມຝັນ ແຕ່ວ່າບໍ່ໄດ້ຊ້ຳພີ່ນ້ອງເອີຍ ກໍເລີຍກັບມາຢູ່ບ້ານຄືເກົ່າ. ເປັນຈັ່ງໃດອ້າຍ? ເອົາເງິນໃຫ້ຜູ້ສາວກ່ອນ. ເມື່ອຍຫຼາຍບໍ່? ບໍ່ເມື່ອຍລະ ບໍ່ເມື່ອຍເນາະ. ເຫັນຜູ້ສາວງາມເນາະ. ອ້າຍເພິ່ນກະເອົາໃຫ້ ເອົາໃຫ້ນຳ ເປັນນ້ຳຈິດນ້ຳໃຈ. ອ້າຍຢາກໄດ້ນ້ອງ ອ້າຍບໍ່ຢາກກິນເຂົ້າ. ເອົາໃຫ້ເລີຍ. ສາວ ອັນນີ້ ອ້າຍມີນ້ຳໃຈເທົ່ານີ້ແຫຼະ. ຜູ້ບ່າວໄທເພິ່ນໃຫ້ເງິນບໍ່? ແມ່ນ ມີນ້ຳໃຈເທົ່ານັ້ນ. ເປັນຈັ່ງໃດສາວເດືອ ຂໍຂອບໃຈອ້າຍເພິ່ນແດ່. ຂອບໃຈນະ ຂອບຄຸນຄັບ. ອວຍພອນໃຫ້ເພິ່ນແດ່. ອວຍພອນຫຼາຍໆແດ່ ຄືອວຍພອນບໍ່ຫຼາຍແທ້. ອວຍພອນໄດ້ ອວຍພອນບໍ່ເປັນດອກ. ແນວດີໆຫັ້ນແຫຼະ. ອວຍພອນຈັ່ງໃດ? ດີໃຈ ຂໍໃຫ້ອ້າຍໂຊກດີເດີ ເດີນທາງປອດໄພ. ເຢ້ ຂໍໃຫ້ໄດ້ນ້ອງເປັນເມຍເດີ. ໄມ່ ຖ້າມີບັດປະຊາຊົນເຮົາເອົານະ ແຕ່ງເຮົາກໍແຕ່ງ ແຕ່ມັນໄມ່ມີບັດປະຊາຊົນຈະໄປຢູ່ໄທໄງ. ໄມ່ມີກໍໄດ້ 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 ແຕ່ມັນ ເຮັດບັດນີ້ ບໍ່ແມ່ນ ໝາຍຄວາມວ່າ ລອງ ລາວວ່າບໍ່ມີ ບັດ ໃຈກໍພໍເນາະ. ບໍ່ມີ ບໍ່ແມ່ນ ແບບລາວວ່າບໍ່ມີບັດປະຊາຊົນແມ່ນໄປຂ້າມໄທບໍ່ໄດ້. ເຮົາຈະເອົາໄປຢູ່ໄທດ້ວຍ. ຊິໄປບໍ່ໄທ? ປະຊາຊົນ ຊິໄປ ລາວຊິພາເຈົ້າໄປຢູ່ໄທ. ຊິໄປ ຊິໄປໄດ້ບໍ່ນ້ອງ? ໄປໄດ້ບໍ່? ໄປບໍ່ໄດ້ ບໍ່ມີບັດປະຊາຊົນ. ມີແຕ່ເຮັດເດ້ເນາະ. ຄັນຢາກໄປໄທຕ້ອງເຮັດບັດປະຊາຊົນກ່ອນ. ແມ່ນ ເພິ່ນກໍໃຫ້ນ້ຳໃຈເລັກນ້ອຍເນາະ. ແມ່ນ. ເຈົ້າບໍ່ໄດ້ຂີ່ລົດແລ້ວບັດນີ້ ວ່າຫຍອກ ວ່າຫຍອກ ຂີ່ລົດ ຂີ່ລົດສີ່ຕີນບັດນີ້ ບໍ່ໄດ້ຂີ່ລົດສອງຕີນ. ຖາມກັນຮູ້ເລື່ອງເລີຍ ໃກ້ຕິດກັບບ້ານຄົນເນີ້ຍ ເນີ້ຍ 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 ບ້ານຢູ່ຈັງຫວັດດຽວກັນເລີຍ. ຈັງຫວັດດຽວກັນບໍ່? ຈັງຫວັດດຽວກັນ. ກັບໃຜ? ແຕ່ຄົນລະບ້ານເນາະ. ແຕ່ຄົນລະອຳເພີ. ອໍ ພໍ່ເອົາເມຍລາວຢູ່ພີ້ນີ້ບໍ່? ນີ້ ນີ້ບ້ານຫຼັງນີ້. ໂອ້ ຢູ່ຈັງຫວັດດຽວກັນເລີຍ. ອໍ ຄົນໄທກໍມີນະ. ຄົນໄທ ມີຄົນໄທເອົາເມຍຢູ່ນີ້ເນາະ. ອໍ ຮູ້ຈັກກັນບໍ່? ຈັກ ໄມ່ຮູ້ຈັກ ແຕ່ເຂົາແນະນຳໄປ. ອໍ ໂດຍ ຄົນບ້ານດຽວກັນເນາະ. ຮູ້ຈັກກັນແຫຼະ ຢູ່ໃສຄົນບ້ານດຽວກັນ. ເຮົາໄປຖາມແລ້ວວ່າຄົນໄທໄໝ ເຂົາບອກວ່າໄມ່ໃຊ່ເລີຍ. ເຂົາກົວຕຳຫຼວດຈັບ ກົວຕຳຫຼວດລາວຈັບ ເພາະວ່າໄມ່ໃຊ່ ໄມ່ໃຊ່ ເຂົາວ່າ ເຂົາຢູ່ລາວດົນແລ້ວ ກໍເປັນຄົນລາວ. ເພາະເຮົາບອກວ່າເຮົາຢູ່ຈັງຫວັດນັ້ນ ຢູ່ຈັງຫວັດດຽວກັນ ເຂົາວ່າ ເຂົາພູດດ້ວຍໄງ ເຂົາກົວໂດນຕຳຫຼວດລາວຈັບ. ອໍ ແມ່ນ ເຂົາລຸກມາພູດດ້ວຍເລີຍ. ໄມ່ ດຽວນີ້ນະ ເຂົາເຮັດທຸກສິ່ງທຸກຢ່າງເປັນຄົນລາວໝົດແລ້ວ. ເຂົາແລ້ວເນາະ. ແມ່ນ ລາວແລ້ວ ເຂົາ ຢູ່ມາຫຼາຍປີ ຢູ່ມາຫຼາຍປີ ເວົ້າລວມແລ້ວເຂົາສະມາຊິກລາວແລ້ວ. ເຂົາສະມາຊິກລາວແລ້ວ ເຂົາສຳມະໂນລາວແລ້ວ ກໍ ຮຽບຮ້ອຍ. ໂອເຄ ບໍ່ເປັນຫຍັງດອກ. ເປັນໄດນ້ອງເດຍ ທຳບັດເດ້ ຊິເຮັດບັດບໍ່? ຖ້າທຳບັດກໍ ໄມ່ມີຕັງ ໄມ່ມີຕັງ. ເອີຍ ພູດໄທດ້ວຍ ພູດໄທໄດ້ເດີພີ່ນ້ອງເອີຍ. ເວົ້າໄທກໍໄດ້. ໂອ້ ເວົ້າໄທກໍໄດ້. ເຮົາມາຮັບໄງ ເຮົາເອົາລົດມາຮັບເລີຍ. ເຫັນບໍ່? ຖ້າສາວເດືອມີບັດປະຊາຊົນນີ້ຊິມາຮັບເລີຍບໍ່? ມາຮັບ ຊິມາຮັບເລີຍເນາະ. ເອີຍ ເອົາແລ້ວ ບັດນີ້ພໍແຕ່ອ້າຍລາວ ມາຄົນດຽວນີ້ແຫຼະ ໄມ່ມີເພື່ອນດອກ ມາຄົນດຽວນີ້ແຫຼະ. ຮັບປະກັນເລີຍ ສະບາຍເລີຍ ມີແຕ່ຫຸງຂ້າວກິນ ໄມ່ໄດ້ທຳອະໄລ. ເປັນຈັ່ງໃດສາວເດືອ ສວຍມາກໄໝ? ໜ້າຮັກ ໜ້າຮັກ ມາກ. ໄມ່ສວຍແຕ່ໜ້າຮັກ. ໜ້າຮັກ ສະແດງວ່າສວຍຫັ້ນລະ. ເປັນຈັ່ງໃດນ້ອງເດືອ ອ້າຍເພິ່ນເປັນຈັ່ງໃດ ຫຼໍ່ບໍ່? ຫຼໍ່ ຫຼໍ່ມາກ. ຫຼໍ່ມາກພີ່ນ້ອງ. ຈັກເປີເຊັນຫຼໍ່? 100% 100% ເລີຍ. ຄວາມຫຼໍ່ ຄວາມຫຼໍ່ 100% ເລີຍ ຄວາມຫຼໍ່ 100% ເລີຍເພິ່ນວ່າ. ໂອ້ຍ ເຮັດບໍ່ຍາກ ຄັນເຂົາເປີດ ຂອງເຮົາມີສອງອັນເລີຍ. ຈັ່ງໃດກໍຊິໄດ້ກັບກ່ອນເດີສາວເດືອເດີ. ຈາກລາວໄປຕຳຫຼວດ ກັບກ່ອນເດີ ມື້ໜ້າກໍພໍ້ກັນໃໝ່ເນາະ. ໂດຍ ໂດນຕຳຫຼວດຈັບ ເຂົາຍຶດໄວ້ ເຮົາໄປທຳໃໝ່ໄດ້ສອງອັນເລີຍ. ອໍ ສອງອັນ ໄປເຮັດເຜື່ອໄວ້ເນາະ. ເຮັດເຜື່ອໄວ້ ເມືອງໄທ ສາມອັນກໍໃບຂັບຂີ່. ອໍ ອັນນີ້ໃບຂັບຂີ່ ຂັບຂີ່ລົດຍົນ. ສາມອັນ. ມາ ຕອນນີ້ກໍຊິໄດ້ກັບແລ້ວພີ່ນ້ອງ ຊິໄດ້ກັບ ຈະໄດ້ອຳລາພາຈາກກ່ອນພີ່ນ້ອງ ເພາະວ່າເຮົາກໍລົງມາແຕ່ເຮືອນສາວເດືອ ລົງໄປມາແຕ່ເຮືອນສາວເດືອ ເຮົາກໍຊິໄດ້ກັບບ້ານກ່ອນພີ່ນ້ອງ ເພາະວ່າທີມງານເຮົາກໍພາເຮົາໄປ ກໍຄືບ່າວໂກ້ຍພີ່ນ້ອງ ກັບໜຸ່ມໄທມາທ່ຽວຊົນນະບົດນີ້ແຫຼະ. ໄປຈັ່ງໃດກໍຄລິບນີ້ບ່າວວົງກໍຊິໄດ້ຈົບສ່ຳນີ້ກ່ອນພີ່ນ້ອງ ບາຍບາຍ ຄລິບໜ້າກໍພໍ້ກັນໃໝ່ເດີທຸກຄົນ.